መርሐባ ብኩም ሓይሳም ወሓይሳት መተቅብለት ተለቪዝዮን ኤርትርያ በርናምጅ ገለብ ደሓን። ዮም ማጽኣም እቡ ለህሌና አርእስ ዓፍየት አንያብ አጀኒት ለከስስ ቱ። ጋሻይና ዶክተር ዑመር ዑስማን፣ ዶክተረት ናይ አንጃብ ደርስ ለህላ ቱ፣ ሕጹይ ዶክተር እግል ልትኸረጅ ቅሩብ ሀላ። እብ ስሜትኩም እትሊ በርናምጅ እትሊ ስቱድዮ እንደ ሐድራ እግል ንስአሎ አስእለት ወእግል መተቅብለት ነፍዕ ለቤለየ ሐብሬ እግል ለሀብ ምን መጽአ ነሐምዶ። አሰናይ ደሐን መጸካ ዶክተር ዑመር። አሰናይ ደሐን ጸንሐኩም። ዋናማ እሊ እግል ምጅተማዕ ወእግል ሸዐብ ምህም ላቱ አርእስ፣ እቡ እግል ለምጅተማዕ ሐብሬ ወረአይ ለናይ አምር እግል ሀብ፣ እግል ሓለፎት እብ ዕዝመትኩም ሽክረን ብል። ነሐምደካ። እዚ እብ ድግማን፣ ዮም ለነህድግ ዲቡ አርእስ ዓፍየት አንያብ አጀኒት ቱ። እብ ዓመት ሕክምና ዓፍየት አንጃብ አጀኒት ሚ መስል፣ ፋይሕመ ምን ገብእ፣ ክም ክም እንደ አበልካ ሐጪር መብርህ እግል ተሀበን። እዚ ዓፍየት አንያብ አጀኒት ዲብ እንብል፣ አወል ልዑፉይ አንያብ ልእምብሉ፣ ኩሉ እግል መጪር ክማ ለሐዜካ፣ ልብሉ ሐዜካ ዓይነት ነብራ እግል ትምጨር እቡ ለትቀድር፣ ዲብ አካኑ ግሩም ለትካራ ወይ ግርመት ለልሀይብ፣ እግል ህግያ ክም ምራድና እግል ንትሃጌ ለለአተቅድረና ወክም ምራድናመ ዲብ ናይ አተንፍሶት ክም ምራድና እግል ነአተንፍስ ለለአትቀድረና ወጀዕ ለአለቡ ክም እለ ህጋ ምን ገብእ ለአንያብ ዑፉይ እምብሉ። እዚ ዓፍየት አንያብ አጀኒት እምብል ዲብ ህሌነ ምስለ ዓፍየት አንያብ ናይ ኩሉ ናያ አንፋር ናይ ኩሎም ዕምር እብ ለኢከስስ ልትመሳስእ ሐቴ ቱ። ለፈርግ ላኪን ዓፍየት አንያብ አጀኒት ዲብ እምብል ምስለ ዕምሮም ልትፈንቴ። አዜ አንያብ ኒበት ግት እንደ ቤልከ ምን ገብእ ናይ አጀኒት ወናይ ዐበይ በይኑ ቱ። ላመ ቤት ለዲበ አጀኒት ለትሐክም ዲበ ምን ግርመተ ምን ገብእ ወላመ ክርሲ ለናየ ሐኪም አንያብ ኩሉ ምስለ ናይ አጀኒት ልትፈንቴ። ወላመ ሕማማት ምን ገብእ ዲበ አጀኒት ለናይሽ ለልትርአ ለናይ አንያብ ወለናይ ዐበይ ሐቴመ ምን ገብእ ዲብ ሰሩ ልትፈናተ ክብሊ፣ ለዓፍየት ናይ አንያብ አጀኒት ምነ ዓፍየት አንያብ ናይ ኩሎ ምጅተማዕ እንፈንትያ። ፈንትየቶ ክም ፈትዋ ወድዎም በለ እግል ኢልፍርህ። ተማም፣ መንፈዐት አንያብ ናይ ንእሽ ዲብ ግነተ ናይ እብ አጀኒት ንትሃገ ሰበት ህሌነ። አይናብ ናይ ንእሽ ሚ ተ መንፈዐቱ? ምነ ሸክል ተአንበትከ አስክ ክድመቱ ኩሉ? አዜ ክማ መንፈዐት ናይ አንያብ ናይ ለገአ ነፈር፣ እግል መጪር፣ እግል ግርመት፣ እግል ህግያ፣ እግል ኩሉ ነፍዕ። ላኪን ዲብ ሐር ሰበት ገይስ፣ ዲብ ምን ዕምር 6 አስክ 12 ለሀላ ሰነት፣ ዲብ ለአንያብ ናይ ንእሽ ሰበት ገይስ፣ ለሰሩ ለምጅተማዕ ክማ ኢነፍዕ ለመስሉ ኢልትሰአን ገብእ፣ ላኪን ለምህመት ለመንፈዐት ለናዩ ምስለ አሉ እምበ፣ ቀደም ለሰሜናሁ መንፈዐት ናይ እለ አንያብ እሊ እግላ መጽእ አንያብ ናይ ዕብ አካን ጸብጥ እግሉ ወገበይ ለሐብሮ እባ እግል ልብቀል ብዲቡ፣ እክል ሕድ ዲበ አካን ለወጅቡ እግል ልብቀል ወሐር ክምል ናይ ለጣፋት ለአንያብ ረአሰት ረአሰት ለትካራ እግል ኢልግባእ ሰዴ ወመረ ምህም ተ። አዜ፣ ወላ እንደ ትበልዓመ፣ እንደ መሽመሻ እግል ንንቀሉመ ህዬ ዋጅብ ኢኮን። እንደ ወጀዕ ወዳቶም ወድሩሪ ገአ ምን ገብእ፣ አካን ሰበት ጸብጥ እግሉ ለአንያብ ለናይ ዐበይ ወህቱየ ለስር ለናይ ኖስ እንደ ትበልዐ ሰበት ገይስ፣ አስክ ኖስ ገይስ እግል ንእዘም ምኑ ምህም ቱ። አጊድ እግል ነሽርፎም አለብና። አጊድ ኖስነ እግል ንሽርፎ አለብና ወእግል ንንቀሉ አለብናኒ። ኖስ እንደ ትበልዐ አስክ ገይስ እግል ንትጸበሩ ብነ ሐቆ ወጀዕ ድሩሪ ወዳቶም። ወህቱመ ህዬ ዲበ ሐኪም ናይ አንያብ እንደ ግስከ እግል ትትጸበሩ ቀድር፣ እግል ልምላእ ቀድር፣ ሚ እግል ትውዴ ቀድር፣ ምስሉ እግል ትትፋሀም ወጅብ። ምክር ወሐብሬ ለአትሐዜከ በለ። ሐት ሐቲ ዶል እብ አንያቦም ለልትወለዱ አጀኒት ሳድፎ። ክነ ዶል ሳድፍ እብ አንጃብ ለልትወለድ ጅነ ሳደፈ ምን ገብእ፣ ሚ መደረት ብእቱ፣ አክልአይ ለለአፈርህ ቱ መሐል ሀላ እሉ? እለ ዘ ኒዮኔቲዝ አወ ሄኒታይ ምስለ ልጅነ ምስል አንያቡ ልትወለድ። እለ ዘ ሐተ ወክልኤት ለበዝሐ ወቅት ለናይ ቀደም ተን ሐተ ወክልኤቱ ዲብ እቱ ልትወለድ ልጅነ። አዘ ርኤናህን ምን ገብእ መረ ነኣይሽ ተን ወለሀንቀልቅለ ከማን ልትሐረካ ሐረከት ብዲበን። አዘ ብዘሕ ወላ ሐቴ ምሽክለት አለቡነ፣ ወመ ህዬ ለእም ትግበእ ወለጅነ መሻክል ሰበት ዐለ ዲቡ ወይ ለገአ ሕማም ሰበት ዐለ ዲቡ ኢኮኒ ለክምሰልሁ ለልትወለድ ጠቢዒት ምሽክለት አለቡኒ። እዘ ለምህመት ሚ ተ ለመብዝሑ ወቅት ለእማት ለጅና ለኒበት እግል ኢለውሓጣ ፈርሃ፣ ወተ ክምሰልሁመ ህዬ እንዴ ለአጠብያ ለአጥባይ ለናየን ሰበት ረግዝ፣ ውጃዕ ወርክስ እግል ልውደ ዲበን ቀድር። አዜ ለበዝሐ ወቅት ንወክወን ልትበህል፣ ላኪን እስክ እለ እብ ሕፍዝ እበ ተአመረ፣ ክመ ሕነ እንፈርሁ ደረር የለበኒ። ብዙሕ እግል ለውሓጠን ኢቀድርን ለጅና ጋይሳ በህለት ኢኮን፣ ወላመ ወጃዕ ወለ ርክስ ዲበ እም ዲብ ነክሸ ወዲብ ጠቡ ለወድውመ ህዬ ለኒበት ሽወያ እግል ተሓምለ ትቀድር እንዴ አምጸእካ በህለት ቱ። ሐቆ ድሩሪ እለ ሀላ ላኪን እግል ትንደአን ወእግል ትነውከን ወጅብ፣ ላኪን ክመ ለሕነ እንፈርሁ ኢኮን ለተእሲር ወለ መሻክል ለናየን። እዘ ተን ለእበን ወላዳ ክምሰል ነወከያ አንጃብ ንእሽ ባቅል ወላ ህተን ተን? ህተን አዜ ለአንያብ ንእሽ ተን። ህተን ልትወለዳ ዲብ ህለያ ዝያደት ኢኮኒ፣ እለ አንያብ ለናይ ንእሽ ተን። አዜ እግል ሐር እግል ሐቆ ነወክናሀን እግል ልትቀየረ ወይ ዲብ አካነን ብዕድ እግል ልፍገር ኢቀድር። አስክ ለአንያብ ለናይ ዕብ መጽእ ለአካን ለናይን ፋድየት ተ። ክእቡ ተዜመ ሐቆ እሊ ድሩሪ ገብአ ምን ገብእ፣ ምን ነአዝም ምነን ክመ ለአምበል አካነን ሰበት ጸብጠ፣ ሐር ወቅተን ክምሰል ተመ ኖሰን እግል ሊጊሳ ቀድረ፣ ወላመ ጅነት ለዐበ ክለ ጌሰ መሻክል ለአመጽአነ። አዜ የምክን ዝያድ እግል ልግበእ ቀድረ፣ ለበዝሐ ወቅት ላኪን ምነ ለአንያብ ንእሽ ተን። አንያብ ንእሽ ሐቆ ገአየ ህዬ ለአካነን እግል ልጽበጠ ብዲበን እግል ልትነወካ ደሩሪ። ወእንዴ ፈርሀነ እግል ንነውከን የለቡኒ። ተማም። እዘ ዲብ ገሌ አጀኒት፣ ገሌሆም አጊድ አንጃብ ለፈግሮ፣ ገሌሆም ህዬ እስክ ሰነት ለጸንሖ ህለው። ዲብ እሊ ዳንገረ ምን ገብእ ሚ ፈርግ ለህለ እሉ? አጊድ አንጃብ ለለአበቅል ወእንዴ ዳንገረ ለለአበቅል። ዲብ ሽርፋትመ ህዬኒ ገሌሆም አጊድ ሸርፎ፣ ገሌ እስክ 12፣ 13 ለጸንሖመ ህለው። እግል ልሽረፍ ለብእቱ ለኢልሸረፍ። ከልባሁ ጸንሐ ምን ገብእ ህዬ ምሽክለት ብእቱመ እሉ። አዜ እተ ናይ ጀኒት ናይሽ ሐቆ መጸነ ዲብ 6 ሸሀር ለአወሊት ለኒብ ለናይ ተሐት በህለት ቱ ለናይ ቀደም ለአንያባ ጀሃሪ ልንብለን ለተሓትያት ፈግረ ወዲብ 7 ሸሀር ህዬ ለለዓልያት ፈርግ ናይ ሐተ ሸሀር ብዲበን። ወክምሰልሁ ናይ ከክልኤ ሸሀር ፈርግ እንዴ ብእቱ የኒታይ ለአንያብ ለብግረ ሀላ በቅል በህለት ቱ። አዜ ዲብ ለዓይለት ለናይካ ዲብ ሐዉ ልግበእ ወይ ዲበ ቀደሜሁ ለዐለው እብ ውርስ ሰሮም አዳም ለልትአከር አንያቦም እንዴ ተአከረ ለፈግር ሀላ፣ ወእንዴ ሸፍገ ለፈግርመ ሀላ ጠቢዒ። ላኪን ምን 6 ሸሀር እዘ እግል መሰል ለናይ ንእሽ ሐቆ እምብል ህሌና ዲብ 6 ሸሀር እግል ትፍገር ለወጅባ የምክን 9 ሸሀር ሰነት በጽሐ ምን ገብእ ለጅነ እንደ አንያብ ኢለፈግር፣ ዲበ ሐኪም ናይ አንያብ እንደ ግስና ከእግል ንስአል ወጅብ። እግል መዘ ራጂ እንደ ወዴካ ለኤክስሬይ እንደ ወዴካ ካኒታይ ለኒበት ህሌት ወይ ህሌት ተይስት ባጽሐት ህሌት የምክን ዶል ዶል ቀበታመ ዓጭም እንደ ለዓጭም ሰበት ከርዐን አውመ ስጋ እግል ልክርዐን ቀድር ኢፈግራን። ወይመ ህይ ጠቢዒ ሕማማት ህላ ለእግለን አንያብ ሊለአፈግር። አዜ እሊ እግል ልግበእ ሰበት ቀድር ሐቆ ለአንያብ ተአከረ እግል ሐኪም አንያብ እንደ ግስና እግል ንስአል ዋጅብ ቱ። እተ ናይ ንእሽ ወናይ ዕብ ልንብሉ ላኪን ለኒበት ለናይ ንእሽ እንደ ሸርፈት እንደ ጌሰት ሐቆሀ ዲብ 3 ሸሀር አስክ 3 ሸሀር ለኒበት ለናይ ዕብ ኢፈግረት ምን ገብእ፣ ገሌ መሻክል ወይ ገሌ ሕማም ሰበት ሀላ፣ ለነፈር ለጅነ እንደ ነስአነ ዲብ ሐኪም ናይ አንያብ እግል ንንስኡ ዋጅብ ቱ። ፈርግ ናይ 3 ሸሀር ሐቆ ሀለ ላኪን ጠቢዒ ልትአከር። አዜ አንያብ ናይ ዕብ ቤነ ምን ገብእ፣ ዲብ 6 ሰነት ቱ ለፈግር፣ ለናይ ቀደም በህለት ቱ። ዲብ 6 ሸሀር። ለአንያብ ላ፣ ለናይ ንእሽ ዲብ 6 ሸሀር። ለናይ ዕብ ሄኒታይ፣ ለናይ ንእሽ እንደ ጌሳ ዲብ 6 ሰነት፣ 6 ቱ ኩሉ። ለናይ ዕብ ህዬ ዲብ 6 ሰነት ትፈግር። አዜ የምክን አስክ 7 ሰነት፣ አስክ 7 ሰነት ወሰር እግል ንጸበሩ እንቀድር ለጅነ። ወጠቢዒ ህዬ ክማመ ለእምቤ ዲበ ዓይለት ልትአከር ገአ ምን ገብእ ለበቂል ናይ አንያብ መሽክለት አለቡን፣ ላኪን አስክ ሰነት፣ አስክ 6 ሸሀር እግል ንጸበሩ ብነ፣ ሐቆሁ ላኪን እንደ ግስና እግል ንስአል ዋጅብ ቱ። ኢሸርፋ ምን ገብእ ባሁ እግል ልንበር እቡ ቀድር? አዜ፣ እተ ዋጅብ ዕምሩ እንደ ኢሸርፍ ዐባ ምን ገብእ? አይወ። አዜ ብዙሕ ወቅት ክምሰሉ እግል ሳድፍ ለሀለ በክት ሑድ ቱ። የምክን ክማ እሉ እምቤ እሊ ናይ ጅን አው ናይ ክሮሞዞም ልንብል ናይ ሕማማት ሀላ፣ ክምሰሉ ለሳድፎም አጀኒት አንያብ ሊለበቅሎ ህለው ጠቢዒ። ላኪን ለበዝሐ አዳም አንያብ ለበቅል፣ ወእንደ እግል ልሽረፍ ቀድር፣ እግል ሊጊስ ቀድር። እንዲኮነ አንያብ እንደ አለቡ እግል ለአብቅል ለሀላ ክማ ልንበል ሕማማት ለፍንቱያት ኢጋ ምን ገብእ ለአንያብ ላዝም ለአበቅል። ወክማ ልንበል አንያብ ለናይ ንእሽ ወለናይ ንዕብ ፈርግ ብዲቦም። አዜ ለወቅት ተመም እክል ለጌሳ ለ6 ሰነት እስክ ተመም ጌሳ ለጅና ለአንያብ ለናይ ንእሽ ለሱር ለናዩ እንደ ልትበላዕ ገይስ። አዜ ለአንያብ ለናይ ንእሽ ብዙሕ እግል ልጽናሕ ኢቀድር። አዜ ሐት ሐተ ዶል ከማን ለኒበት ለናይ ዕብ ቀበታ ዐጭም ወይ ቀበታ ስጋ ትካረዕ። ወለኒበት ለናያ ንእሽ ዲብ ረአሳ ህሌት። አዜ ለሀ እግል ትፍገር ሐቆ ኢቀድረት ለኒበት ለናያ ንእሽ እንደ ርኤከ እተ አካነ እግል ትጽበጠ ትቀድር ወይ እግል ተአጽንሐ ትቀድር። ላኪን ለትጸንሑ ሰኖታት ሐውቲ የምክን 5 ሰነት 6 ሰነት እግል ትጽናሕ ትቀድር። ሐቆሃ ላኪን ለስር ለናያ ሰበት ልትበላዕ ገይስ ወዲብ ሸክልመ ምን እንርኤ ህኒታይ ክማ ናይ ዕብ ሰበት ኢጋ ፈርግ ብዲቡ። እዘ ዳንገረ ምን ገብእ ላዝም ዲብ ሐኪም እግል ሊጊስ በበለት እንደ ኢሸርፍ ሐቆ አውካዱ ከራሳ ማን 9 ሰነት ጸንሐ ምን ገብእ ሐኪም እግል ኒጊስ እቡ ብነ። አይዋ። ክልኤቱ ለአፈርህ ቱ። አይዋ። እዘ ነዳፈት አሳስ ናይ ዓፍየት አንጃብ ተ። ጅና ምን ምዶል ቱ ለአንጃቡ እግል ነአንድፍ እሉ ለብነ? አዜ ክማ ብዙሕ አዳም ከማን ለኢለአንተብህ ዲቡ፣ ለዓፍየት ናይ አንያብ ነዳፈት መረ ምህም ተ ዲብ ኩሉ፣ ወላ ተ ዕሙማይ ዓፍየት ዲብ አንያብ ላኪን ምህመት ተ። እግልሚ ኩሉ ሕማም፣ ለገ ሕማማት ናይ አንያብ ልንብሉ፣ እበ እግል አንደፍነ ምንጌ አንያብነ እግል ንክርዖ ለንቀድር ቱ። ወላ እስክ 70 ሰነት፣ 90 ሰነት፣ ወላ እስክ 100 ሰነት እግል ልጽናሕ ቀድር። በስ ሚ ቱ እንተ ለአንያብ ለናይካ እብ ነዳፈት ምን አምዕል አወል ምንዲ ታብዐካሁ ገብእ ሰኒ ገብእ። አዜ ዲብ ናይ አጀኒት መጸነ ምን ገብእ ምን አምዕል ለእግላ ልትወለድ እግል ለእማ እም እግል ተአንድፍ እግል ወጅባ። አዜ ሰሩ አዳም አንያብ ክም አፍገረ ሰሩ ህዬ ለኢለአንተብህመ እግሎም ሀላ። አዜ ለጅነ ምን አምዕል ለእግላ ውልድ ቤላ ለሐሊብ ናያ እም እንዴ ጠቤ፣ እግል ልትረፍ ሰበት ቀድር ዲባ ነጋድ ናዩ ልግበእ ወለ ዲበ ዐሳር ለናዩ ለጅነ ምን አምዕል ለእግላ ውልድ ቤላ እዴሃ እንዳ ወዴት፣ እንዳ ሐጽበት፣ እንዳ አንደፈት ለእዴሃ እበ አጫብዕታ እንዳ ወዴት፣ እግል ትምሰሱ እግሉ እግል ተአንድፉ እግሉ ወጅብ ወማሳጅመ ምን ወደ እግሉ ሰኒት ላኪን ምህመት እግል ተአንድፉ እግሉ ብተ ምን አምዕል ለአወል በለት። እብ እዴሃ ሀላ ወለ ሽልቱት ለአትሐዝያ? የምክን ግጥን ዲብ ማይ እንደ ወዴት እግል ትውደዩ ቀድር ነዲፍ ሐወጋ ወዴሃመ ምን ወደየ ምሽክለት የለውን። ምሽክለት። ላኪን እግል ልንደፍ ሀላ። እግል ልንደፍ ሐሊብ ላዝም። እሙ ጠባ ሀላ እንደ ትበ እግል ትእዘም ምኑ የለውን። ክሱሰን ለአንያብ እግል ልፍገረ ሐቆ አንበተያ ዲብ 6 ሸሀር ምኑ ወሐር ህዬ ላዝም ቱ። ላዝም እግል ተንድፉ ብታ ወድ ቀደሜሁ ህዬመ ክማ ለአንቤ። አዜ እብ ረዳዓት የምክን ለጠብቀው ምንጌ ወይመ ሐቆ 6 ሸሀር ለወሰክ ነብረ ሰበት ነህይቦም ለነዳፈት ምህም ገብእ። ማዕጁን ህዬ ምዶል ቶም እግል ለአንብተ ለባ? ማዕጁን ደሩሪ ቱ ህዬ እግል ነዳፈት አንጃብ? ማዕጁን አዜ እግል ነዳፈት እንዴ ኢገብእ መብዝሖ ወቅት እግለ አንያብ ቱ ክም ልተረድ ገብ ወድዩ። አዜ ዲብ 4 ሰነት አስክ 6 ሰነት ለሀላ ዲቡ፣ ክሱሰን ምን 4 ሰነት ወሐር እግል ማዕጁን ክመ ናይ ዐበይ እግል ለአንብቶ ብቶም፣ ዲበ ናይ ንእሽ አንያብ ላኪን ለማዕጁን እግል ልብዛሕ አለቡኒ። ክመ እግል ዐቢ ለእንወድዩ እግል ልግበእ አለቡኒ። ንኢሸ ተ አዜ ለአንያብ ሐቆ ምን 6 ሸሀር ለአንያብ ፈግር ሐቆ እምቤ ምኑ ማዕጁን እግል ልውደው ቀድሮ። ላኪን ለቅያስ ለናየ ማዕጁን ሕውዳይ እግል ልግበእ ብዲቡ። ወየምክን ያመ አወል ህኒታይ እሊመ እግል ንውደ እንቀድር እምበል ማዕጁን እበ ብራሽ ሌጠ። ሓምል ላመ ብራሽ ናይ አጀኒት ወናይ ዐቢ ልትፈናቴ። ፍንቱይ እግል አጀኒት እግል አጀኒት ለልትበሀል ትሸቀ ሀላ። አዜ ለበዝሐ ወቅት ዲብ እሊ ሱግ ናይነ ወእትሊ ዕዳጋ ናይነ ብዝሕ ኢትርኤነ ናይ አጀኒት ኩሉ ሐቴ ቱ። ላኪን እግል አጀኒት እግለ ምጽበጤሁ ልግበእ ወላመ ሐማለት ለናዩ ምን ገብእ እንዴ ትፈንታት ለልሸቀ ዘህቱ ምነ 6 ሸህር ምነ ለአንያብ ለፈግር እግል ለአንድፍ እግሉ ብነ ማዕጁን ወእበ ብራሽ፣ ላኪን ለብራሽ በይኑመ እግል ንውደ ቀድር ተአወነ። ሐርት ለአበ ክለ ጌሰው ለማዕጁን ኬ እንዴ እንወስክ ገይስ እግል ኢልሕወጡ ለማዕጁን ሰበት እንፈርህ ትበዝሐ ምን ገብእ፣ ሰበት እሊ ምነ አንያብ ፈግር ለማዕጁን እግል ልውደው ብቶ፣ ላኪን ቅያስ እግል ልውሐድ ብእቱ። ማዕጁን ለኢረክብ ለበዝሕ ሸዐብ ማዕጁን ለኢረክብ አው ለኢላምድ እግል ልግበእ ሰበት ቀድር፣ ደሩሪ ማዕጁን ኢረከብኮ እንዴ ቤለ እግል ልእዘም ሰበት ኢለአስትህል፣ ምግሌ ዴቡ ለማዕጁን ኢረክብ ሸዐብ። ሐተ እም ግለ ጅናሀ እግል ተአንድፍ፣ እግል ተአላምድ ደገት ምን ገብእ። ክሱሰን ለጅነ ንኡሽ ዲብ እንተ እዜ፣ እሊ ሽልቱት እንደ ወዴት፣ ዲብ ማይ እንደ አቴቱ፣ ዲብ ማይ እግል ተአንድፍ እግሉ ትቀድር። እተ ናይ ዐበዩ መጽአነ ምን ገብእ ላኪን ማጽ እግል ልትነፍዖ ቀድሮ፣ ላኪን ለማጽ ልብ ልትነፈዕ ሐተ፣ ለሓምል ክምቱ እግል ለአክዶ ብዲቦም ለአፍ ለናዩ። ወካልእ ከማን፣ ለአንያብ ብዙሕ ወቅት እግል ልትነፈዕ እቡ አለቦን። እግል መሰል ምን 5 ደቂቀት ወለዐል ማጽ እግል ትውዴ ሰኒ ኢኮን። እግልሚ፣ ምን 5 ደቂቀት ወለዐል ወዴናሁ ምን ገብእ፣ እሊ ለበረይ ለምልዐል ሀለ ናየ አንያብነ ሊናመን እምብሉ፣ ህቱ ሰበት ልትበላዕ፣ ውጃዕ እግል ልውዴ ቀድር። ወዲብ ናይ ንእሽ መጸነ ምን ገብእ ማህየ ለአንያብ ሰበት ብዙሕ ትሩድ ኢኮን ለአንያብ ለናይ ንእሽ። አዘ እግል ልትሐረክ ሰበት ቀድር ወላመ ኢናመል እግል ልትበላዕ፣ ምንዲ ብዙሕ ኢንትነፈዕ ለትሐዘ ላኪን ክመ ለአንበ ማጽ እግል ልትነፈዕ ቀድሮ። ነኣይሽ መግአው ምን ገብእ ህዬ እብ እዴሀን ልግበእ ወላ እብ ማጽ እንደ እብ ሽልቱት እንደ ወዳ እግል ለአንድፋ እግሎም ቀድረ። እተ ናይ ዐበየ ክመ ለአንበ ናይ ማጽ ለወቅት እግል ልብዘሕ አለቡ ወለአፍ ናያመ ማጽ ሄኒታይ ሓምል እግል ልግበእ ብዲቡ። እዘ እለ ለመረ ነኣይሽ አጀኒት ዋልዴኖም እግል ለአንድፎ እሎም ቱ። ለሸበህ ለገብአው ህዬኒ ኖሶም እግል እብ ማዕጁን ልግበእ እብ ማጽ ልግበእ እግል ለአንድፎ ሰበት ቦም። ከፎ እግል ትግበእ በለ ገበይ ለአንደፎት፣ ያኒ ኩሉ አዳም ማጽ ወደ ላኪን ለገበይ ለራትዓት እግለ አንጃብ ለኢለአሀሴ ወእግለ ዕስር ለኢለአዘ እግል ልግባእ ከፎ እግል ሊደቡ። አዜ ዲብለ እግል ኢበለ ለሐዜ ቀደምመ እሊ ለዋልዴን ምን ጅነ ትወለደ አስክ 9 ሰነት እግል ልስደዉ ለጅነ ዋጅብ ቱ። ክሱሰን አስክ 6 ሰነት፣ ኖሶም እግል ላመ እደይ ለናዮም ወላ አስዑድ ለናዮም ትሩድ ሰበት ኢጋ፣ ወላ እግል ለአንድፎመ ዲብ ለሐዙ ክመ ምራዶም እግል ለአንድፈ ኢቀድሮኒ። አዜ ለአስክ 6 ሰነት ለዋልዴን ላዝም ቶም እግል ልሳዑዶም፣ ሐቆ ሀይ አስክ 9 ሰነት ኖሶም በእዴሆም እንደ ወደውቱ እንደ ለሐብሮ፣ አስክ 9 ሰነት ለጅነ እግል አስቦሕ ወምሴ፣ አስቦሕ ወምሴ ማጽ ልግበእ ወላ ማዕጁን ልግሉ እምበ ክም ወደ ሀላ እግል ለአክዶ ወኖሶም ህዬ እግል ልስደዉ ሰኒ ቱ። እዘ ለከፎ እግል ትግባእ በለ ገበይ ለአንደፎት። አይወ፣ ለገበይ ናይ አንደፎት አዜ ለበዝሐ አዳም ግራ ወቀደም ቱ። ለማጽ ለወደ ልግበል ወላ ብራሽመ ለኮልጌት ነወደ ግራ ወቀደም ቱ ለልትነፈዕ። የምክን እግል ሱረት የለት፣ ላኪን ክነ ሌጣ ቱ። እለን አንያብ እምቤለ ምን ገብእ፣ ግራ ወቀደም ሌጣ ቱ ለአዳም ለበዝሐ ለልትነፈዕ። እበ ዋጅብ ላኪን፣ እለ ዘ ለአንያብ ወለዐሳር እምቤለ ምን ገብእ፣ ለብራሽ ክምን ለግትውደ እብድያሽ 45 ዲግሪ። አዘ ተ ዐሳር ዲብ እንደ ትከሬት፣ ከገጽ ተሐት አስክ አንያብ ክምን ለነአንድፋ። ለናይ ለዐል ሐወጋው በህለት ቱ። ክምነ ሽወያ ተ ዐሳር ዲብ እንከርያ ወገጽ ተሐት አስከ አንያብ በህለት ቱ። 45 ዲግሪ ክን ለስያፍ እንደ ጎዴነ። ናይ ተሐት መገት ምን ገብእ እተ ክምሰልሁ። እግል እበ ግረነ ነብት ከክለ ኒበት ምስል ክለ ሰለስ ዶል ተሐት ተነድፋ፣ ሐቆ ሀመት ቀደም እንደ እንበንገይስ ሐቆሃ ለአንያብ ለምልዓል በህለት ቱ። ልቡ መጭር ለገጽ ናይ አንያብ እት አክር ሄኒታይ ለበዝሐ አዳም ለልሐድጋ ለእንሳል ለናይና እግል ነንድፎ ወጅብ። እግልሚ፣ ብዙሕ ርስሐት ትጸብጥ፣ ክሱሰን ለበረይ ለለዓል ናይ አንሳልና አሊ፣ ሕርፋፍ ሰበት ገባ ነብረ ጸብጥ፣ ወርስሐት ጸብጥ። አይዋ። እዘ ለበዝሐ ወቅት ከማን ጼና ናይ አፍ፣ 50 ምን ምእት እባ ምንሳል ቱ ለአነብት። ለዲቡ ተርፍ ዲቡ ለተርፍ ህቱ ጼነ። ነበሪት። አይዋ፣ ናይ ስርዓተ ተንፈሶት፣ ናይ አንፍ ወናይ አንያብ መሻክልማ ወደ ላኪን ለበዝሐ ለናይ ንሳል ቱ እዘ አንያብና ሐቆ አንደፍና ሐቆሃ ለንሳልና እግል ነንድፍ ወጅብ። ዲብ ኩሉ በህለት ማጽ ልግባእ ብራሽ ልግባእ። አይወ፣ ማጽ ልግባእ ወላ ብራሽ ለንሳል እግል ንትረሰዕ አለብና። እዚ ሐተ ብዙሕ መራት ለእንርእያ፣ አጀኒት አንጃብ ዲብ ለአፈግሮ ሐዝ ወፍጋር ገለ ወደ ዲቦም ወተስኒን ቱ ልበህል ገሌመ ለልታከሶ ህለው ወለ ገለ ብጣር ምኖም እንደ ትበህላ። ተስኒን ወፍጋር ሚ ተእሲር ብእቱ ወሚ ሐል ሀላ እሉ? አዜ እሊ ሕናመ እት ቀበት ምጅተማዕ ሰበት ተዐበ ሰምዑ። ወለአንያብ እንዴ ለፈግር ለጅነ ከፎ ፍጋር ጸብጦ ህላ ትብል ተሐስብ። ሐርመ እተ መድረሰት ሐቆ መጽአከ ተሐዝዩ፣ ላኪን እስክ ለባ ገብአ ሕፍዝ፣ ለአንያብ እንዴ ለፈግር ለጅነ ፍጋር ጸብጦ ለገአት ዕላቀት አለቦምኒ። ላኪን ምን ብል የምክን ለጅነ ለአንያብ እንዴ ለፈግር ለዐሰር ናይ ሰበት ረስሱ እዴሁ ዲብ አፉ እግል ለአተ ቀድር። ወለ እደይህ ኒታይ ንኡሽ ሰበት ገአ ብዙሕ ሰበት ኢነድፍ፣ የምክን፣ ሽን ልግበእ፣ ሽን ማይ ልግበእ፣ ሽን ከደን ልግበእ ወዲብ ጨበል ልግበእ እሉ ሰበት ጸብጥ፣ ለእዴሁ እተ አፉሁ ሐቆ አተያ ወሐቆ ነክሸያ ለዐሳሩ ሰበት ረስሱ እላ እባሁ ጀራሲም ለአተ ለጀራሲም እተ ስርዓት ሐቆት ነብረ ሰበት ለአተ እቡ ለፍጋር እግል ልምጽእ ቀድር። እምበል ለኒበት ሰበት ፈግር ህሌት ለፍጋር እግል ልምጻእ ብዙሕ ዕላቀት አለቦምኒ። ለሐዝ ለእምቤሉመ ሄኒታይ ለአንያብ እንደ ፈግር እግለ ዐሳር እንደ ሰጥረዩት ለፈግር ልትከፈት ሀለ በለቱ። ለአስራር ደም ልግባእ ኩሉ ለሴላት ለዲብ ህላ ልትከፈት ሰበት ህላ ወአፍነ ህዬ ለጀራሲም ብዙሕ ብዲቡ። ወክማ ለእምበ ምን እደዩመ እግል ልምጻእ ቀድር። ወጥብ እንደ ጠቤመ ምን እሙ ምነ ቀርበት እግል ልምጻእ ቀድር። እለ አዜ እበ አካን ለኒበት ለሰጥረተ ህሌት ለዕስር ዲቡ ሰበት ለአተ ርክስ ወደ ወርክስ ሐቆለ ኒታይ ለሐዝ ሀለ በለት። ለሐዝ ሀለ ወፍጋር ሀለ። ፍጋር ወዳ ምን ገብእ ተስኒን ቱ እንደ ትበ በደል ተአዝም ምኑ፣ ደዋ ብእቱ ለፍጋር። አይወ፣ አይወ። ደዋ ብእቱ ወግላመ ሐዝ፣ ደዋ ብዲቡ እግል ክልኢቱ ደዋ እግል ትንሰእ ዲበ ሐኪም ናይ አጀኒት ምን ገይስ ለሔሳቱ፣ ወተ ክምሰሉ ምን ለዐል ኩሉ ህዬ ለነዳፈት፣ ነዳፈት ናይ ጅናሃ፣ ናይ እደይ ልግባእ፣ ናይ ልባሱ ልግባእ፣ ወላመ ጥባ እንደ ተጠቤ ቀደም አጥበዮታ፣ ወላ ዘለ ለህበት ለህላ ብዘሕ ሀለ ለቀርበት ናይና ለኢንርእዩ ጀራሲም ሚልዮናት ቱ። አዜ እተ ነዳፈት ናይ ጥበ ልግባእ፣ እተ ነዳፈት ናይ እደይ ጅኔሃ ልግባእ፣ ናይ አፉሃ ልግባእ፣ ለገአ ዲብ አፉሁ ለለአትዩ ረዳዐት ልግባእ፣ ኩሉ እግል ነዲፍ ክምቱ እግል ተአክድ ብዲባ። ሐቆሄ ኒታይ ዲብ ሐኪም እንደ ጌሰትመ ህዬ ለሐዝ ምን ገብእ ወለፍጋር እግል ትረአዩ በ። ተስኒን ቱ ሌጠ እንደ ትበ እግል ትእዘም ምነ ለቡን እግልሚ ፍጋር ዲበ ጀኒት ነኣይሽ ብዘሕ ደረር ሰበት ለመጽእ። እታ ክሶት ወሰከት ዲባ ምን ገብእ ህዬ? እታ ክሶት ለህይ ግድም ኢንሀድግ እቱ እግል ትውደዩ አለባ ወእግል ትሕሰቡመ ከማን ሰኒ ኢኮኒ። ሓይሳም ወሓይሳት መተቅብላትና ዮም ነህድግ ዲቡ ለህሌና ርእስ ዓፍየት አንጃብ አጀኒት ቱ። ጋሻይና ዶክተር ዑመር ዑስማን ቱ። እንደ እተሰልኩም እግል ትሰአሎ ቀድሮ ዕልብ ተለፎንና 12 24 74 ቱ። እግል እድገመኩም 12 24 74። እግል ነአተላሌ፣ ምስክነ ዐቅል ወገሮብ ለቦም አጀኒት አው ለገብአ ሰዳይት ለለሐዘ ክማ ምነ ብዕዳም አጀኒት ፍንቲ ለቤለት ጠቢዐት ለቦም፣ ሚ እግል ኒዴ እሎም ብነ፣ ከፎ እግል ንስደዮም ብነ ወሀመልናሆም ምን ገብእ ለልትረአ ዲብ ተጃርብከ እተ ሸቁልከ? አዜ ብዙሕ ሰዳይት ለሐዙ። ምን እንትባህ እንደ አንባትና ዲብ ቤትና፣ ዲብ ነብራሆም፣ ዲብ ብልዐቶም ልግባእ፣ ዲብ ነዳፈቶም ልግባእ፣ ዲብ አክላቅያት ናዮም ልግባእ፣ ዲብ መድረሰቶም ልግባእ፣ ዲብ ህግያሆም ልግባእ፣ ዲብ ኩሉ ለጅነ እንደ ለዐበ ለለአትሐዝዩ ሰደይት እግል ንውዴ እግሎም ምህም ቱ። አዜ ዲብ እሊ እግል መሰል፣ ኦቲዝም ለብእቶም አጀኒት ነስአነ ምን ገብእ፣ ተለፎን ንከበት። ሄሎ፣ ሄሎ፣ ሄሎ። ሰላም ዓለይኩም። ሄሎ። ሄሎ፣ መርሐባ። ሄሎ። መርሐባ፣ መን? ሄሎ። ሄሎ፣ ሰማዕካ ኣለኩ። መርሐባ፣ ኬፍ ተማም? መርሐባ፣ ወን? እድሪስ፣ እድሪስ ሹላይ። መን ቤልከኒ? እድሪስ ሹላይ። እድሪስ አጆላይ። እድሪስ አሾላይ። እድሪስ አሾላይ። አተላለ እድሪስ። أيوة، ለበርናምጅ متأخر. سؤال አለ ግን። تفضل. ሰአል እንሰማዕከ ኣለና። አንያብ አለ ዲባ ጀኒት ነናይሽ እንደ ለፈግር ከሉ ምን ክለ ምን ለዐል ወክለ ምን ታሕት። እታ በቅለ ሰልፉ? ዕምር ስስ እንዳለ ለአይናብ ና ወር። 6 ሸህር በለት። እግል ምን ነውከ ዘመን ቲ ለአብ ቲ ለነውከ ህላ ወላ? እቱ ከወቱ ለአንያብ ልግለከላ ብዲቡ አንያብ መነ ዶክተር። አይወ፣ እግል ምን ልትነወክ ሀለ? ምን ተ ዘለነውኩ? ክለ ምን ተሐት ወክለ ምን ለዐል ቤና ዲብ ሐኪም ለግስካ ትነውኩ ወለ ዋልዴን ቶም ኖሶም ነውኩ ለው? ወለ እግል ምን ትነወክ? ባለት እግል ምን ነውኩ ላ፣ ላ፣ በስ። ላ ዶክተር፣ ክምሰል ለመድ። ለዋልዴን በስ አይናብ፣ አይናብ ልከላ ምኑ ልብሎ እለ ሐድ ወለ ዲቡ እንገሞ ፍጋር እሉ ወደ ዲቡ ወላ ትዕግቡ። አይዋ፣ ክምሰል ዲብ ዐባ በለት። እንደ ቤሮ ከሉ ምን አንያብ ከለ ምን ታሕት ወከለ ምን ላዕል። ኮሽ፣ ሽክረን። ተማም። ሽክረን እድሪስ። አዜ ለእግለ ልብሎ ዐለ ክልኤ ኒበት ምን ለዐል ወክልኤ ኒበት ምን ተሐት ነውኮ ምኑ ለጅነ ፍጋር ወሐስ ሰበት ወደ ልብለና ጸንሐ። ጅነ ሐስ ሰበት ወደ ወፍጋር ሰበት ወደ ለገአት ኒበት እግል ንነውክ ዋጅብ ኢኮኒ። ወክሱሰን እብ ኖስነ ዲብ ቤት። እግል ልትነወክመ ገአ ምን ገብእ፣ ዲበ ሐኪም እንደ ግስነ የምክን መሻክል ለመጽእ ሀለ ምን ገብእ እግል ነውኩ ወጅብ። ላኪን እብ ለገአት ሰበብ ዲብ ቤት እግል ንትነወክ ለበ ኒበት ይህሌትኒ። ክመ ለእምበ ሐስ ሰበት ወደ ዲቡ የምክን እለ ክም ነወከ ለርክስ እግል ልሕዬ ቀድር፣ ላኪን ሐር ለኒበት እበ እግል ልርከበ ለጅነ እግል ልርከበ ሰበት ኢቀድር እግል ንነወከ አለቡ። አዘ ለነወኮት ናይ እብ እዴካ እግል ልግበእ አለቡ፣ እስክ ኖሰ ይሐንቀልቅል። አያ፣ ኖሳ ለስር ለናያ ሰበት ልትበላዕ ኖሳ ትገይስ። ኖሳ ስገይስ እግል ንትጸበር ባ፣ ወድሩሪ መ ገአ ምን ገብእ ህኒታይ እተ ሐኪም ናይ አንያብ እንደ ግስና፣ ክምን መሻክል ሰበት ሀለቱ ልጅነ ምግን ነውደዩ ብነ እግል ኒበል ወጅብ። ሒለት ኢተትሐዝ። ሀሎ? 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 ሄሎ። መርሐባ፣ ሰምዐከ ህሌኮ መን? ሄሎ፣ መርሐባ። መርሐባ፣ ትፈደል መን? መሐመድ እድሪስ፣ አነ ምን ናቅፋ ተስለ። መርሐባ መሐመድ እድሪስ። ቀድም ሰኣልካ። እግል ዶክተር ዑመር፣ ማዕሌሽ፣ እቱ ናይ አንያብ አጀኒት ቱ ለልትሃገለ ላኪን እግል ገበዩ ዓመተን ናይ አንያብ እቡ እግል ልትሰላ። ዓመተን ናይ አንያብ? ተማም፣ ለባተከ አይዋ፣ አንያብ ናይ ዐባይ በህለት እቡ እግል ልትሰላ። አሰል። ወቀት ረክበ ምን ገብእ በልስ እከ። አተላሌ። አይዋ፣ አንያብ ያኒ ለሐንቀላቅል ወለዓሳር ወጃዕ ወዴ ወለሐብጥ ወደም ለፈግር ወለ እሊ ምን ሚ ቱ ለአስባብ ወምን ልትዓለጅ ቀድር ማዕናተ። ተማም፣ ሽክረን። እለ አዜ ብዙሕ ሽፍግ ሽፍግ በል ኮይስ። ቀትገይስ ምን ለአስባብ ብዙሕ እግል ልግበእ ቀድር። የምክን ሕማማት ናይ በጥን እግል ልግበእ ቀድር፣ የም ወለቡ ሀላ ሕማም ናይ ዓጭሞታት እግል ልግበእ ቀድር። ለምህመት ላኪን ለዓሳር ለደሜ ቡ ወለአንያብ ለልሀንቀላቅል ቡ እበን ናይ አንያብ እምብሉ፣ ምና ጥፍአት ለናይና ምኑ ለልሸቀ ምስል ወቅት በለቱ። ምን ጅወ ምን ገብእ ጸሊም ገብእ ተረሰ አንያብ ናይነ ዲቡ ልትካሬ። ህቱ አዜ ፍንጌለ ስጋ ወፍንጌለ አንያብ ሰበት ለአተ ለገት ትንክፈ ቀበናሁ ለዓሳር ናይነ ደሜ። ወላመ አንያብ ሄኒታይ ጸብጡ ሰበት አለቡ ለሀንቀላቅል። አዜ ለአሳስ ለሰበብ ለናዩ ለምህም ለእምቤሎ ዳርጋ 60 ምን ምእት እግል ልግበእ ለቀድር እሊ፣ እበን ናይ አንያብ ለእምብሉ ቱ። ወላ ለደወ ለናዩ ሄኒታይ እብ ማጽ እግል ሊጊስ ኢቀድርኒ። እሊ እንደ ግስከ ዲብ ሐኪም ናይ አንያብ እግል ትሕጸቡ ወጅብ። አዜ ለበዝሕ አዳምታት ማጽ እብ ልግበእ ወእብ ለገአት ሓጀት ትሩድ እቡ እግል ነውኩ ጀርቦ፣ ኢገይስ ነተ ዓሳሮም ወተ አንያቦም ደረር ሰበት ለመጽእ፣ ለደዋ ናይ ዲብ ሐኪም አንያብ እንደ ግስካ ልትሐጸብ። ዲቡ እንዴ ትበጽሕ ግተንድፎ ብካ፣ ሐቆ ዲቡ በጽሐከ ህዬ ሐኪም እግል ቴጊስ ወጅብ። እግል ነውኮ ምንከ ለቀድር። ወጅብ። ተማም፣ እዘ ለውቀትነ እንዴ ገይስ እግል እሎም፣ ምስክና ዐቅል ለቦም። ምስኩና፣ እዘ እግል መሰል ኦቲዝም ነስአነ ምን ገብእ፣ መብዝሖም እሎም ኦቲዝም ለብቶም አጀኒት ሽከር ለብቱ ነብራ ብዞሕ ፈቱ። ወአፉሆምመ ብዞሕ ለጠቢዐት ለናዮምመ ክምሰሉ ሰበት ገአ ብዞሕ እግልካ ኢሰምዑካኒ፣ አፉሆም ኢለነጥፎኒ። እዘ ለሽከር ለብቱ ነብረ፣ ብዞሕ ሽከር ለበዝሐ ዲቡ ነብረ ብልዐቶም፣ ለአንያቦም እግል መሽምሽ ቱ፣ ለአፉሆም እግል ልንደፍ ኢኮኒ። ወላ ጠቢዐቶም ህዬ አፉሆም ሰበት ብዞሕ ኢለነጥፎ፣ ወዋልዴኖም ለቤለዎም ተ ብዞሕ ሰበት ኢሰምዑ ጠቢዒ። ዲብ እለ አዜ ምን አወልና ብዞሕ ሽከር ለብተ ነብረ ክም ኢነስኦ እግል ንውደ ወጅብ፣ ወምን ንእሾም፣ እግልና ክም ሰምዑነ እብ ረሕመት ወፈተ ዲብ እንራቅብ፣ ለነዳፈት ናይ አንያቦም እግል እንራቅባ እግሎም ወጅብ። ተማም፣ እዘ ዲብ ደንጎባ እንዴ እንተምትመ እግል ኢንሕለፍ፣ ሐተ እም ምነ ሕነት ለጸብጠታ አስክ ጅና ትወልዳ ወዲብ ተአጠቤ ለጅናሃ ዕፉይ አንጃብ ለብእቱ እንደ ገብአ እግል ለዐቤ እግል ቲዴ ለወጅባ እግል ትርከበ ለበ ጎማት ምን ተህለ? እዘ ምህም መዓድናት ኩሉ ክማ ዲብ ኩለ ነፍስ ለለአትሐዜ፣ ዲብ ዓጭሞታት ልግበእ፣ ዲበ ብዕድ ክፋላት ናይ ነፍስነ ለለአትሐዜ መዓድናት ወቪታሚናት ኩሉ ምህም ቱ። ክሱሰን እዘ መዓድናት እሊ ካልሽዩም ንበሎ፣ ሶድዩም እንብሉ፣ እሊ ቪታሚን D፣ ቪታሚን E፣ ቪታሚን C ለእንብሎም፣ እተ ዓፍየት ናይ እም ምህም ሰበት ገው፣ ወለ ሐጺን ንበሎ፣ እተ ዓፍየት ናያ አንያብ ምህም ሰበት ገው፣ ለመዓድናት እሎም ለእም ክም ነስኦም እግል ተአክድ ብዲባ፣ ለትመሳዊት ነብረ እግል ትብላዕ ብዲባ፣ እለ ሐቆ በልዐት ትረክቡ። ወአድውያትመ ሀለ ሄኒታይ ዲባ አንያብ ተእሲር ለለመጽእ፣ ላኪን ለዓፍየት ናየ እም ሰበት ተዐበ፣ ምስለ ሐኪመ እንደ ትፋሀመት፣ እግል ትትሓፈዝ ምኖም ለባመ አድውየት ህለው። ላኪን ክማ ለእምበል ለመትመሳውየት ነብረ፣ ላመ አንያብ፣ ክፋል ናይ ኩለ ነፍስነ ሰበት ገብአ፣ ለትመሳውየት ነብረ ወክሱሰን መዓድናት ለብዲባ ወቪታሚናት ኩሎም ለብዲባ እግል ትንሳእ ወጅብ። ተአጠበ ህሌት ምን ገብእ አው ዐምሳት ህሌት ምን ገብእ እግል ቲዴ ለአለበ ህይ ሀለ ምን ገብእ? ሀላ እዘ እግል መሰል ቴትራሳይክሊን ልንብሉ ከኒን ሀላ። እዘ እሊ በዲር ልትሄብ ዐለ እትሊ ወቅት እሊ ማ ንትነፈዕ ቡ፣ ላኪን፣ ብዞሕ ኢኮኒ። እዘ እሊ ቴትራሳይክሊን ልንብሉ ከኒን ነስአት ምን ገብእ ልእም ለጅና ሐር ለአንያብ ለናዩ ብጫ እግል ልግበእ ቀድር ክም እሊ ናይ ፍሎራይድ ልንብሉ። እዘ እሊ፣ ልእም እግል ትትሓፈዝ ወእግል ተአምሩ እንደ አመረት እግል ትጽናሕ ወጅብ። የምክን ቅያር ናያ ከኒንመ ሰበት ሀላ፣ ላዝም ገአ ምን ገብእ ለከኒን እሊ እግል ትንሰእ የምክን ከኒን ብዕድ እሉ ለመስልመ እግል ትንሰእ ሰበት ቀድር ለእም እሊታት እግል ሓለታ እግል ተአስእል በ። ሓለታ እግል ተአስእል በ። ክምታ ወምጅና ክም ጥባይ ክም። አይወ፣ ኩሉ ሐር ክም ለአትሐዝዮ እግል ለጅና ክም ለኢነፍዕ ሓጀት እንደ ርኤና እግል እንትባህ እግል ነኩል አለብናኒ። ምን አዛ አማራም እንደ ጸንሐና፣ እት ለገት መጽእ እንደ ህሌት ለዓፍየት ናይ ነፍስና ኩላ ለተንክፍ ሓጀት እግል ንትሓፈዝ ምነ ወጅብ። እሎም እዴሆም ግንፍሌሆም ለጠቡ አጀኒት ወገሌሆም፣ አንጃቦም አድሕድ ለለአዘብጦ እሎም ህይ መሓል ሀላ እሎም። አወል ለጥብየት ምን መደረት በጠ ወላ አንጃብ? እሎም፣ አጫብዖም ለጠቡ አጀኒት መብዝሕ ወቅት የምክን ልጥብ እንደ ጠቡ ባሁ ለምውዱ ሐር ክምሰሉ ገይሶ። አውመ ሄኒታይ እማቶም ሐድጋሆም በይኖም ልትገሰው ገአው ምን ገይ ምን ንእሾም ክም እሊ ደሐን ለለህይቦም ሰበት መስል ዲቦም ለግንፍሌሆም ልግበእ ለአጫብዖም ጠቡ። እዘ እሊ ለበዝሐ ወቅት እሊ ክማ ልንበ ጨቅጥ ልትሰምዖም ገአ ምን ገብእ የምክን ለዋልዴኖም እንዴ ጃዝዎም ለዘቡጦም ገአው ምን ገብእ ምነ ጨቅጥ እግል ልፍገሮ እንዴ ቤለው ቱ ለወድዉ። እዘ እሊታት እግል ክም ኢልሀለ እግል ንውደ ወጅብ ወክምሰሉ ሐቆ ጠባይዐት ሀለ እግል ጅነ ህዬ እት ሐኪም አንያብ ነግስና፣ ፍታሕ ቡ። የምክን ጸብርመ እንደ ወዴካ እተ ለእዴሁ ሄኒታይ እግል ልሕደገ ቀድር። ተማም፣ ለወቃትና ጌሰት ወአስእለትና ብዝሕት ወመጃል ለልከለስ ኢኮን፣ እግል ዮም ላኪን ዲብ እላ እግል ነአትምም። ሓይሳም ወሓይሳት መተቅብለትና ናይ ዮም በርናምጅ ገለብ ደሐን ዲብ እላ አትሙማም ህሌና። ሳምን ሓሪት እብ ብዕድ ጽበጥ አስክ ንትራከብ፣ ሰላመት ጽንሑና።